काटी को के मैं घोड़े की काटे हां हो जाओ हां देखे हां को मेरा आड़ी रे फुटीला छत नागरिलो आड़ी रे फुटीला छत तोर गीता कुलो कुकुरा मुतु दे मोर गीता परे हे तू बेटा मुनि कागजरे काऊ नागरिलो मुनि कागजरे काऊ नागरिलो मुनि कागजरे काऊ मो माई पदते मर को खाऊ मो सारी कावलरे हरी चटुरे बजली बिरी हरी रे चटुरे बजली बिरी हरी रे चटुरे बजली बिरी तुम्हारी पतो से तुम दूरी जे बुझना फिरी मोटा दी चिनिपरंगला दाइरे दी चिनिपरंगला महानदी पर खळकदिकी साखदिरिया सागर भितर सागर नाइले भरी काटुला गुआ चकरी पिठा ओडी मोडी का देइना जाई पुरा कोरजन मारे बाप होय तुम स्वामीला देउसुरा तुळसी पत्र खंड महातर खंड करे की भवती जगत आगे पूजा सेले घुम घुम जा भवती खदिरी गछरे गुणा छनके जानि बच्चा लगी बोले खेले मडा दा ना पदवी काढली 14 ते का 14 पण निगडीत बघा ते तो का ने तो का 3 मास भला तो त्याला जरी पिरत करबी
ତ ଶୁଣି ଭଲ ବନ୍ଧ ଉଡ଼ାରେ କଇଠ ଗଛରେ ପାଣି ଥବ ଥବ ବହୁଛି ବନ୍ଧ ଉଡ଼ାରେ କଇଠ ଗଛରେ ପାଣି ତାର କୁକୁର ଚୋବେଇ ଦେଲା କିସ କରିବୁ କିସ କରିବୁ ତୋଟା ଭିତରେ ଗୋଟା ପଇଲେ ଖାଲକୁ ତୁ ହେଇ ମରିବୁ ଶୁଣେ ବଜାରକୁ ଗଲେ ଟମାଟୋ ପେରି ଟମାଟୋରେ ନାଇଁ ରସ ବୁଢୀ ବୟସରେ କେମିତି ଅଛି କି ଗଳ ବୟସ ଆକୁର ଗୋଟା ଫୁଲ ବେଟା ସେ ଫୁଲ ଫୁଟାଇ ତିନିଟା ସେ ଫୁଲ ଫୁଟାଇ ମନ୍ଦାର 3 ଦିନ ତ ଘଇଟା ଆଇନି ତଳ ପଡିଗଲା ଅନ୍ଧାର ଚିଚି ଭିତରେ ଗରମକୁ ଭିତରେ ଭିତରେ ଘଇଟା କରୁଛୁ ପାଣିଟେ କୁଅଛୁ ଘରମକୁ ପାଇଲେ ତୁ ଝିକା ଝିକି ଗଲେ ତିରିଶ ପଟି 100 ପଡିଥିଲେ ହାଣ୍ଡେ ପିଟି ଆର ମଗରକୁ ନା ଆର ପୁରୁଷିଆ ଚଢେଇ ଗାଡିଆ ଯାଇଛି ବଗଡ଼କୁ ମାନେ ଫୁଲ ମାରୁଥାଏ ଫୁଲିକି ତ ମା ନେଉଥାଏ ରଙ୍ଗରି ପଟା ଝିଅ ମୁଡେ ରଙ୍ଗ ପେରିକି ମାଛକୁ କାଟିଲି ଦେଶରେ କାଟିଲି ଧୂଆଁ ହେଇଗଲା ଖାଇଆ ତ ଭଲ କହିଥିଲି ଜଗା 3 ଭାଇ ଜଗ ଦାରିଆ ଏ ପାତଲା ଆମ୍ବରୁ ଫାଳେ ତତେ ବାନ୍ଧି ଦେବି ମୁଣ୍ଡରେ ପାଳେ ଚୁଲୁଥୁବୁ ଅଣ୍ଟା ତଳେ ବାରୁ ତଲି ମଣ୍ଡ ନେଇକିନା ହାତ ବାଜିଗଲା ଘଣ୍ଟାକୁ ତୋ ଘଇଟା ଯେ ଏସ୍ ଭଲ ଅଣ୍ଟାକୁ ଚିଙ୍ଗୁଡି ଭାଜିରେ ଶିକାର ଧରି ମିଳେଇ ଖାଇଲା ନାହିଁ ଚିଙ୍ଗୁଡି ଭାଜିରେ ଶିକାର ଧରି ମିଳେଇ ଖାଇଲା ନାହିଁ ଆତ ଦିନ ହେଲା ମୋ ପଛରେ ପଡୁଛୁ ଘଇଟା କରିବା ପାଇଁ ମୁଁ ଧରା ଦେବା ସାଇକେଲ ଉପରେ ଦେବି 500 ବଦଳ 1000 ଦେବି ରାଜ୍ୟ ତ ସାନ ବଦକୁ ଯିବି ଏ ସାଇକେଲ ଉପରେ ଟିଭି 500 ମାଗିଲେ 1500 ଦେବି 100 ଖେଳ କରିବା ଶୁଣେ 1 4 3 ମୋର ଆଗର ମାଗଣା ପଛଟା ଫ୍ରି ଫ୍ରିରେ ବାଣ୍ଟେ ବାଣ୍ଟି ଦଶ ପଇସା ନୂଆ ଜିନିଷ ନା ଯାଏ ଭିତରକୁ ନା ଚରଚାର କରି ମୁତି ଦଉଛୁ ଘଇଟା ମୁହଁ ଉପରକୁ ପାଳଗଟା କରିছে কি তোর বলিয়া 10টা বুড়িকি জঙ্ଗ করে দেবি জাকি ঠাকুর গলা খাসি না চটুবেলা গলা গাড়িরে পশিয়ে শোনে হতা বসে তোর খঙ্গরে গাড়ি গোছরে শক্ত মাত্র বাঁচাবে এই শুনতে না আরে